ତ ଆଜ୍ଞା ମାନେ ନମସ୍କାର, ଜୟ ଜଗନ୍ନାଥ। ମୋର୍ ନାଁ ହଉଛି ତେଜା, ଆପଣମାନେ ଦେଖୁଛୁ ବ୍ଲଗର କିଙ୍ଗ ତେଜା। ଆଜି ଯାଉଛୁ ଆମେ ଭିଡ଼ିଓ ବନାଇବା ପାଇଁ, ଯେ କି ରାଜାନାମ ପାହାଡ଼ିରେ, ମାନେ ସେଟା କହନ୍ତି ରାଜାନାମ ଛଚରା। ସେଠି ଯାଉଛୁ ଦୁଇ ଭାଇ, ଦେଖିପାରୁଥିବେ, ଭିଡ଼ିଓ ବନାଇବା ପାଇଁ। ସେଠି ଯାଇ ଆପଣମାନଙ୍କୁ ବହୁତ ବଢ଼ିଆ ଲାଗବ ଆଜି ନୂଆ ଭିଡ଼ିଓରୁ। କାଲି କହିଥିଲି ଆଜି ଗୋଟେ ନୂଆ ଭିଡ଼ିଓ ଆସିବ ବୋଲି। ଆଜି ଯାଉଛି ସେ ରାଜା ନାମ ଗୋଟେ ଅଛି ସେଠି, ରାଜା ନାମ ପାହାଡ଼ି, ମାନେ ଛୋଟିଆଟା ଜଙ୍ଗଲ ଭିତରେ ଅଛି। ସେଠି ଯାଉଛୁ, ଆପଣମାନଙ୍କୁ ଦେଖାଇବୁ। ひとりぼっちの夜が続く。振り返れば遠くなる。支えた手は離れていった。空に浮かぶ星たちだけ私を見るような気がして。どんなに儚くてもいい、一瞬の光。 ତ ଏମିତି ରୁହ, ବନେଇବି। ହାତରେ ଷ୍ଟାଣ୍ଡ ନେଇଛି, ଷ୍ଟାଣ୍ଡ ଧରିକି ଯାଉଛୁ ଯେଠିକି ସର୍ଟ ଭିଡ଼ିଓ ବନେଇବୁ। କମେଡି ତେଜା ମୋ ଇନଷ୍ଟାଗ୍ରାମର ନାଁ, ଯାଇକି ସର୍ଚ୍ଚ କଲେ ଆସିବ। ନାଇଁ ବୋଲେ କମେଡି ତେଜା, ନାଇଁ ବୋଲେ ତେଜା କମେଡି, ଦୁଇଟା ଯାକ ସର୍ଚ୍ଚ କଲେ ଫାଷ୍ଟ ନାଇକି ଆସିବ। ମୋର୍ ଫଟୋ ଥିବ ଏମିତି ଲଗାଇକି। ତ ଏମିତି ଫାଷ୍ଟ ଗୋଟେ ଆଇଡି ଥିଲା, ତାକୁ ଅଲଗା କରିଦେଲି। ସେଥିପାଇଁ ଗୋଟେ ପ୍ରୋବ୍ଲେମ୍ ହେଲା, ସେଥିପାଇଁ ତାକୁ ଚେଞ୍ଜ କରି ତେଜା କମେଡି ରଖିଦେଇଛି। ତ ସେଠି ଯାଇକି ଫଲୋ ବି କରିପାରିବେ, ଭଲ ଲାଗିବ। ଯଦି ଭଲ ଲାଗିଲେ ଫଲୋ କରିବେ, ନହେଲେ ନ କର। ତ ସେଠି ଯାଇକି ଦେଖାଇବୁ ରାଜାନାମ ପାହାଡ଼ିରେ ଯାଇ। ରାଜାନାମ ପାହାଡ଼ି ଗୋଟେ ଏମିତି ଇଣ୍ଟରେଷ୍ଟିଂ ପାହାଡ଼ି ଯେ ବହୁତ ଛୋଟଟା ହେଉଛି ଜଙ୍ଗଲ ଭିତରେ। ଯାହା କେବେ ବି ଭିଡ଼ିଓ ନ ବନେଇଥିବେ, କେବେ ବି ବ୍ଲଗର ହଉ, କେବେ ବି ଲୋକ ହଉ କି ସେଠି ଯାଇକି କିଏ ଭିଡ଼ିଓ ବନାଉନାହାନ୍ତି। ଆମେ ଯାଇକି ବନାଉଛୁ ଯେ ଜଙ୍ଗଲ ଭିତରେ, ସେଟା ବହୁତ ଡର ଲାଗୁଛି ଯିବା ପାଇଁ। ଚାରିଆଡ଼େ ଦେଖିପାରୁଥିବେ ବେଳା ହେଇଯାଉଛି ଆଉ ରାସ୍ତା ଅଛି, ଦେଖିବେ ଘାସ ସବୁ ଅଛି। ତ ଯାଉଛୁ, ଲାଷ୍ଟ ସେଠି ଯାଇ ଦେଖାଉଛି। ତ ଭାଇମାନେ, ଫାଇନାଲି ଆମେ ପହଞ୍ଚି ଗଲୁନି। ଏଇ ପାଖରେ ଏକା ଅଛି ରାଜାନାମ ପାହାଡ଼ି, ଯେ କି ନାମ ବି କେବେ ନାଇଁ ଶୁଣିଥିବ, ଏମିତି ଗୋଟେ ନାଁ ଅଛି କି ରାଜାନାମ ପାହାଡ଼ି, ଗୋଟେ ଛୋଟଟା ଏଇ ଜଙ୍ଗଲ ଭିତରେ ଅଛି, ଛତିଶଗଡ଼ ଓଡ଼ିଶା ବର୍ଡର ପାଖରେ ଜଙ୍ଗଲ ଭିତରେ ଅଛି। ଯେ କି, ରେ ବାପରେ, ଡର ଲାଗଲା, ଡର ଲାଗୁଛି। ଯେମିତିକି ଦୁଇ ଜଣ ଆସିଛୁ ବେଶୀ। ଏଇଟା ଅଛି ରାଜାନାମ ପାହାଡ଼ି, ଯୋଉଟା କି ଏଠି ଅଛି ରାଜାନାମ ପାହାଡ଼ି ଗୋଟେ। ଦୁଇ ଜଣ ଆସିଛୁ ଜଙ୍ଗଲ ଭିତରେ, ଡର ବି ଲାଗୁଛି। କ'ଣ କରବା, ଆପଣମାନଙ୍କୁ ଦେଖାଇବା ପାଇଁ ଯିବାକୁ ପଡ଼ବ। ତ ଡର ଭର ସେଟା ଛାଡ଼ି ଦିଅ, ଭିଡ଼ିଓରୁ ଫୋକସ୍ ଦିଅ, ସେମିତି ଗୋଟେ ଡାଇଲଗ୍ ଥିଲା କି ନଥିଲା ମୁଁ ଜାଣି ନାହିଁ ସେଟା। ତ ଦେଖିପାରୁଥିବେ, ଏ ଭିତରେ ନାଇକି ଅଛି ରାଜାନାମ ପାହାଡ଼ି। ଏଇଟା ଶୁରୁଆତ ହେଇଛି ରାଜାନାମ ପାହାଡ଼ି ଗୋଟେ। ଏଇଟା ନାମ ଏଠି ଥିଲା ବୋଧେ ସେଠି ରାଜା ନାମ, ସେ ନାମଟାକୁ ନେଇକି ଏଇ ପଗନା ମାନେ ପୁରା ଢାକି ହେଇଛି, ସେଥିପାଇଁ ଦେଖାଇ ହେଲା ନାହିଁ। ରାଜା ନାମ ଗୋଟେ ଅଛି ସେଠି, ସେଠି ଏଇଟା ରଖାଯାଇଛି ରାଜା ନାମ ପାହାଡ଼ି ଗୋଟେ। ଦେଖିପାରୁଥିବେ ଭାଇମାନେ, ପହଞ୍ଚି ଗଲୁ। ଅଲ୍ ରାଇଟ୍ରେ ଆମେ ପହଞ୍ଚି ଗଲୁ, ଦୁଇ ଭାଇ ଆସିଛୁ। ଡର ବି ଲାଗୁଛି, କେମିତି କି ଏଠି ଭାଲୁ କୋଉଟା ଥାଏ ବୋଲି ଶୁଣିଛୁ, କଳା ଭାଲୁ ଗୋଟେ ଥାଏ। ଦେଖିପାରୁଥିବେ, ମସ୍ତ ଅଛି ଭିଉଟା। ଏଇଠି ଆସିଲେ ବହୁତ ଭଲ ଲାଗିବ ଯେ ରାଜାନାମ ପାହାଡ଼ି ଗୋଟେ ଶୁଣି ନଥିବ ଆପଣ ବୋଧେ, ବହୁତ ବଢ଼ିଆ ଅଛି। ଏଠୁ ବହୁତ ଫୋକସ୍ ଆସିଛି ଯେ ଲାଇଟ୍ ବଢ଼ିଆ, ବହୁତ ଭିଡ଼ିଓ ଫିଡ଼ିଓ ବନାଇବା ପାଇଁ ବହୁତ ବଢ଼ିଆ ଲାଗିବ। ଡର ବି ଲାଗୁଛି, ଦୁଇ ଜଣ ଆସିଛୁ ଏତେ ସୁନସାନ ଜାଗାରେ। କ'ଣ କରିବା, ଆପଣମାନଙ୍କୁ ଦେଖାଇବା ପାଇଁ ଆସିବାକୁ ପଡ଼ିବ। ଏଠି ଗୋଟେ ଜ୍ୟାକେଟ୍ ଅଛି, କେସ୍ଟା ଗୋଟେ ଅଛି। ହଁ। ଏଠି ବୋଧେ ପାଣି ଥିବ ପକନା ଉପରେ, ସେ ରାଜାନାମ ପାହାଡ଼ି ଉପରେ ପାଣି ଅଛି। ପାଣି ବୋଧେ ଥିବ କି ନଥିବ। ହଁ, ଅଛି, ଏବେ ଆଟି ଗଲାନି। ଏଇଠି ପାଣି ଥିବ। ଭାଇମାନେ, କେବେ ବି ଭାବି ନଥିବ କି ପାହାଡ଼ି ଉପରେ ଗୋଟେ, ରାଜାନାମ ପାହାଡ଼ି ଉପରେ ଗୋଟେ ପାଣି ଅଛି ବୋଲି। ଦେଖିପାରୁଥିବେ, ଏଠି ପାଣି ଅଛି। ଏଠୁ ଫୋକସିଂ, ସୂର୍ଯ୍ୟର ଫୋକସିଂ ଟିକେ ମୋର୍ ଉପରେ ଆସିଛେ, ସେଥିପାଇଁ ଟିକେ ଭଲରେ ଦେଖାଯାଉନି। ଦେଖିପାରୁଥିବେ ଭାଇମାନେ, ଏ ପାନି ଗୁଡ଼ା ଦେଖ, ରାଜାନାମ ପାହାଡ଼ି ଉପରେ ଗୋଟେ ପାନି, ତିନିଟା ଜାଗାରେ ପାନି ଥାଏ ଯେ ଗୋଟେ ହେଲା, ଏବାର ଦୁଇଟା ଅଛି। ଏଠି ଗୋଟେ ଥାଏ, ଆର୍ ସେଠି ଗୋଟେ ଥାଏ। ଭାଇ, ଏଠି ମାନେ ଭାବି ନଥିବ କି କୋଉଠି ଏମିତି ପାନି ଥିବ ବୋଲି। ଏଇଟା ବି ପାହାଡ଼ି ଉପରେ। ଏବେ ଦେଖିପାରୁଥିବ କେମିତି ଖରା ଛିକୁଛି ଯେ ପୁରା କାଲା ହେଇଯାକ ହବ। ଇଆଡ଼େ ଦେଖ ୟାର, ମସ୍ତ ଭିଉ। ଇଆଡ଼େ କୋଉଠି ବାଲୁ ଥାଏ ବୋଲି ଶୁଣିଥିଲୁ। ଏଠି ପାନି ପିଇବାକୁ ଆସେ, ଦେଖିପାରୁଥିବେ। ଏଠି ତାର ଦୁଇ ବସିଛି ଏଠି, ଦେଖିପାରୁଥିବେ ଏଠି ଭିଉ କେମିତି ଅଛି। ଏ ସେପଟ ଲେଖାଲେ ଟିକେ ଖାଲା ଦେଖାଯାଉଛି, ଏବାଟ ଲେଖାଲେ ଟିକେ ଭଲ ଦେଖାଯାଉଛି ନାଇଁ। ତ ଦୁଇ ଭାଇ ଆସିଛୁ ଏଠି ଆଉ ଭିଡ଼ିଓ ସୁଟିଂ କରବା, ଭିଡ଼ିଓ ବନେଇବୁ, ଗୋଟେ ସର୍ଟ ଭିଡ଼ିଓ ବନେଇବୁ, ସେଟା ଆପଣମାନଙ୍କୁ ଦେଖେଇବୁ କେମିତି ଅଛି। ଆଉ ମୋର୍ ଇନଷ୍ଟାଗ୍ରାମ ଯାଇକି ଫଲୋ କରିପାରିବେ, ମୋର୍ ତେଜା କମେଡି ଆଉ କମେଡି ତେଜା, ଦୁଇଟା ଯାକ ସର୍ଚ୍ଚ କଲେ ଆସିବ, କମେଡି ତେଜା, ତେଜା କମେଡି। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କୁ ବି ସବସ୍କ୍ରାଇବ୍ କରିଦେବେ ଭାଇମାନେ, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଭିଡ଼ିଓ ବନେଇବା ଟିକେ କୋସିସ୍ କରୁଛୁ। ଦେଖିପାରୁଥିବେ ଇଆଡ଼େ ଭାଇ, ଇଆଡ଼ର ଭିଉ ମସ୍ତ ଅଛି ରେ ଭାଇ, ଭାବି ନଥିଲି ଏମିତି ଥିବ ବୋଲି। ତ ଭିଡ଼ିଓ ବନାଇବୁ ଗୋଟେ ଆଉ ଯିବୁ। ମତେ ଡର ବି ଲାଗୁଛି, କାହିଁକି ନା ଏଠି କେବେ ଏମିତି ଗୋଟେ ସୁନସାନ ଜାଗାରେ ଆସିବାଟା ଠିକ୍ ନୁହେଁ। ଫିର୍ ବି ଆପଣମାନେ ଲାଗି ଆସିଛୁ। ତ ଚ୍ୟାନେଲ୍ ସବସ୍କ୍ରାଇବ୍ କରିନେବେ। ଆହୁରି ଏମିତି ନୂଆ ନୂଆ ଭିଡ଼ିଓ, ଇଣ୍ଟରେଷ୍ଟିଂ ବାଲା ବହୁତ କିଛି ଭିଡ଼ିଓ ଆଇବ ଯେ ଆଜି ଯାଏଁ ଶୁରୁ କରିଛି ତ ନୂଆ ନୂଆ। ତ ଭିଡ଼ିଓ ବନାଇବୁ, ତାରପରେ ଦେଖାଇବୁ ତୁମକୁ। ତ ଭାଇମାନେ, ଫାଇନାଲି ଆମର ଭିଡ଼ିଓ ସୁଟିଂ ଖତମ ହେଲା, ସରିଗଲା। ଏବେ ଯାଉଛୁ, ଷ୍ଟାଣ୍ଡ କାଢ଼ିଦେଲୁ, ଏବେ ଯାଉଛୁ। ସର୍ଟରେ ବନାଉଛୁ, ସେ ସର୍ଟର ସ୍କ୍ରିପ୍ଟଟା ବି ମଝିରେ ଟିକେ ଡାଲିଦେବି, ଦେଖିନେବେ। ବହୁତ ବଢ଼ିଆ ହେଇଛି, ମାନେ ତିନି ଚାରି ଥର ଲାଗିଛି ସେଟା ସର୍ଟ ଗୋଟେ ଡାଇଲଗ୍ ବୋଲିବା ପାଇଁ କି ଏତେ ମେହନତ ଲାଗେ ଭାଇ। ସେ ଭିଡ଼ିଓ ବନାଇବା ଲୋକ ହିଁ ଜାଣନ୍ତି କି ସେ ଗୋଟେ ଭିଡ଼ିଓ ବନାଇବା ପାଇଁ କେତେ କ'ଣ କରିବାକୁ ପଡ଼େ ଭାଇ। ଯେ ସେ ଡାଇଲଗ୍ ବୋଲବା ବେଲେ ନାଇଁ କି ହସ ଆଏ, ବୁଝିଲ କି? ସେ କ'ଣ କହିବେ ଭାଇମାନେ, ଜାଣିଥିବ ତୁମେ ତ। ତ ଏବେ ଆମେ ଯାଉଛୁ। ତ ଭାଇମାନେ, ପ୍ଲିଜ୍ ମୋ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ ପ୍ରେସ୍ଟିକୁ ଦବାଇ ଦେବେ। ତ ଭାଇମାନେ, ଆମେ ଯାଉଛୁ ଏବେ, ଏଠି ଭିଡ଼ିଓ ଏଣ୍ଡ କରିଦେବା। ଯେ ଯିବାର ଆଗରୁ ମୁଁ ଆପଣମାନଙ୍କୁ କହୁଛି କି ମୋ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦେବେ ଆଉ ଇନଷ୍ଟାଗ୍ରାମ ଯାଇକି ତେଜା କମେଡି ନାଁରେ ସର୍ଚ୍ଚ କରି ତାକୁ ଫଲୋ କରିଦେବେ ଇନଷ୍ଟାଗ୍ରାମରେ ବି, ଆଉ ମୋର ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦେବେ। ତ ଭାଇମାନେ, ମିଲବା ନେକ୍ସଟ ଭିଡ଼ିଓ ନୂଆ ବ୍ଲଗ୍ରେ। ବହୁତ ବଢ଼ିଆ ବ୍ଲଗ୍ ଆସବ, ତ ଏମିତି ବ୍ଲଗ୍ ଆସବା ପାଇଁ ଭାଇମାନେ ତ ସବସ୍କ୍ରାଇବ୍ କରିଦେବେ। ତ ମିଲବା ନେକ୍ସଟ ଭିଡ଼ିଓରେ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ।